ສະບາຍດີພໍ່ແມ່ພີ່ນ້ອງປ້ອງປາຍເບິດສຸຄົນເນາະ FC ທາງຊ່ອງບໍ່ປູ Official ເນາະ ບໍ່ວ່າຊາວລາວ ຊາວໄທເນາະ ຫຼືວ່າຕ່າງປະເທດເນາະ ພີ່ນ້ອງເນາະ. ສຳລັບມື້ນີ້ເນາະ ບໍ່ປູກະຊິມາຕາມແນວທາງເນາະ ສຳລັບຮານອຍເນາະ ງວດວັນທີ 7 ເນາະ ພີ່ນ້ອງເນາະ. ສຳລັບຮານອຍລອບ VIP ເນາະ ກະມາເບິ່ງນຳກັນເນາະ ພີ່ນ້ອງເນາະ. ໂອ້ ມື້ນີ້ກະຫຼຸດເປັນຕາມສະພາບມື້ນີ້ພີ່ນ້ອງເອີຍ. ມື້ນີ້ສຳລັບນອຍເນາະ ບໍ່ເຂົ້າຈັກນອຍເລີຍພີ່ນ້ອງເອີຍ ມື້ນີ້. ຂ້າງບົນເນາະອອກ 093 ຂ້າງລ່າງອອກ 59 ພີ່ນ້ອງ ຫຼຸດມື້ນີ້ເນາະ ພີ່ນ້ອງເນາະ. ຕ້ອງຂໍໂທດຂໍອະໄພ FC ຫຼາຍໆເນາະ ພີ່ນ້ອງເນາະ ມື້ນີ້ຫຼຸດພີ່ນ້ອງ. ຊຸດວິນກະມີ 1456 ເນາະ ເດັ່ນ 6 ກັບ 7 ບໍ່ມາພີ່ນ້ອງ. ເພາະສະນັ້ນກະຕ້ອງຂໍໂທດຂໍອະໄພ FC ຫຼາຍໆເນາະ ພີ່ນ້ອງເນາະ. ເພາະສະນັ້ນໄປຕາມກັນຕໍ່ເນາະ ບັດນີ້ວ່າວັນທີ 8 ເດີພີ່ນ້ອງ. ຕົວເລກກະມີເຂົ້າມີຫຼຸດເນາະ ພີ່ນ້ອງເນາະ ຫຼຸດກະຄືຫຼຸດພີ່ນ້ອງ ຫຼຸດກະຄືຫຼຸດເນາະ ພີ່ນ້ອງເນາະ. ບາດນີ້ບໍ່ປູກະຊິຕາມໃຫ້ຕໍ່ເນາະ ພີ່ນ້ອງ ສຳລັບນອຍລອບ VIP ເນາະ. ຕົວເລກກະມີເຂົ້າແລ້ວກະມີຫຼຸດເນາະ ພີ່ນ້ອງເນາະ. ບໍ່ປູກະໃຫ້ເພື່ອເປັນແນວທາງເທົ່ານັ້ນເນາະ ພີ່ນ້ອງ. ໃຜມັກກະຕາມເນາະ ໃຜບໍ່ມັກກະເລື່ອນຜ່ານເນາະ ພີ່ນ້ອງເນາະ. ນີ້ ບໍ່ປູກະໃຫ້ເປັນພຽງແນວທາງເນາະ ພີ່ນ້ອງເນາະ. ນີ້ກະບົນລ່າງຄືເກົ່າເດີພີ່ນ້ອງ. ສຳລັບເດັ່ນເນາະ ເດັ່ນ VIP ມື້ອື່ນເດີພີ່ນ້ອງ. ບໍ່ປູກະໃຫ້ເດັ່ນໄປທີ່ 0 1 2 ເດັ່ນສາມໂຕເນາະ ພີ່ນ້ອງເນາະ. ສູດນີ້ເດັ່ນສາມໂຕນີ້ມາໂຕໜຶ່ງສອງໂຕ ລາງເທື່ອກະມາສອງໂຕ ມາຄູ່ກັນກະເປັນເດີພີ່ນ້ອງ ສູດນີ້ເນາະ. ນີ້ກະເປັນພຽງແນວທາງເນາະ. ບໍ່ປູກະຊິມາຈັບຄູ່ໃຫ້ບັດນີ້ເນາະ ພີ່ນ້ອງເນາະ. ມາຈັບຄູ່ນຳບໍ່ປູເລີຍພີ່ນ້ອງ ບາດນີ້. ບາງເທື່ອມັນກະມາເນາະ ບາງເທື່ອມັນກະຫຼຸດເນາະ ພີ່ນ້ອງເນາະ. ຕົວເລກກະມີເຂົ້າມີຫຼຸດເນາະ ພີ່ນ້ອງ. ບໍ່ປູກະໃຫ້ເປັນພຽງແນວທາງເນາະ ພີ່ນ້ອງເນາະ. ຈັບຄູ່ນຳບໍ່ປູເລີຍພີ່ນ້ອງ ບາດນີ້. ບໍ່ປູຊິໃຫ້ຢູ່ຫົກຄູ່ເນາະ ພີ່ນ້ອງເນາະ. ຖ້າບໍ່ປູເຈາະບໍ່ເຂົ້າ ຕ້ອງຂໍໂທດຂໍອະໄພ FC ເດີພີ່ນ້ອງເດີ. ບໍ່ປູກະຊິໄປຈັບກັບຊຸດວິນທີ່ມັນອອກມື້ນີ້ເນາະ. 03 05 09 ນີ້ເນາະ ໄປວິນທີ່ມັນອອກມື້ນີ້ພີ່ນ້ອງ. 13 15 19 ນີ້ເນາະ. 23 25 29 ນີ້ເດີພີ່ນ້ອງນີ້. ສຳລັບແນວທາງເນາະ ຮານອຍ VIP ເນາະ ງວດວັນທີ 8 ເນາະ ພີ່ນ້ອງເນາະ. ນີ້ສຳລັບຕົວເດັ່ນເນາະ ບໍ່ປູໃຫ້ເດັ່ນໄປທີ່ 1 ກັບ 2 ນີ້. ຕົວເລກກະເປັນພຽງແນວທາງເດີພີ່ນ້ອງເດີ. ນີ້ໃຜມັກກະຕາມເນາະ ໃຜບໍ່ມັກກະເລື່ອນຜ່ານເນາະ ພີ່ນ້ອງເນາະ. ບໍ່ປູກະໃຫ້ເພື່ອເປັນແນວທາງເນາະ ພີ່ນ້ອງ. ຊຸດສາມໂຕເນາະ 921 ເມັດດຽວໄປເລີຍພີ່ນ້ອງນີ້. ນີ້ກະເປັນພຽງແນວທາງເນາະ ສຳລັບນອຍ VIP ເນາະ ພີ່ນ້ອງເນາະ. ນີ້ ໃຜມັກກະແຄປໜ້າຈໍໄວ້ເປັນແນວທາງເດີພີ່ນ້ອງເດີ. ນີ້ ສຳລັບຄລິບນີ້ເນາະ ບໍ່ປູກະຝາກພີ່ນ້ອງກົດໄລ້ ກົດແຊ ກົດຕິດຕາມບໍ່ປູ Official ເນາະ ພີ່ນ້ອງເນາະ. ຢ່າລືມກົດໄລ້ກົດແຊເດີພີ່ນ້ອງເດີ. ນີ້ ຝາກໄວ້ພຽງສ່ຳນີ້ເນາະ ແລ້ວຈັ່ງພໍ້ກັນຄລິບໜ້າພີ່ນ້ອງ. ສະບາຍດີຄັບພີ່ນ້ອງ.